အားလုံး သာလီစွပါ။ ရခိုင်ပြည်တွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော်အထိ ကာလပဲ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် မတ်လ 3 ရက်နေ့ကနေ 9 ရက်နေ့အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မင်းနှင့်တတူ အကြွင်းစောင့်စာခွေက ဖတ်ပြပေးလောက်ဖို့ ဖြစ်ပါရေ။ ကျောက်ဖြူဆေးရုံမှာ ဒဏ်ရာရ စစ်ကောင်စီတပ်သားတိ အများကြီး ဆေးကုသနေကြရပါရေ။ ကျောက်ဖြူမြို့နယ် ဓညဝတီ ရေတပ်နားမှာ တိုက်ပွဲအတွင်း ထိခိုက်ဒဏ်ရာရရေ စစ်ကောင်စီတပ်သား အများကြီးရေ ကျောက်ဖြူဆေးရုံကြီးမှာ ဆေးကုသမှု ခံယူနေကြရစွာပါ။ ဒဏ်ရာရလာရေ စစ်ကောင်စီတပ်သား အရေအတွက် အတိအကျကို မသိရကေလေ့ ကဒါ နရဆန်း ကျောက်ဖြူဆေးရုံမှာ နေရာမလုံလောက်လို့ သာမန်ဒဏ်ရာရလာရေ စစ်ကောင်စီတပ်သားတိကို ကျောက်ဖြူအခြေစိုက် ခလရ 34၊ ခမရ 542၊ ခမရ 543 တပ်ရင်းတိမှာ ဆေးကုသမှု ပေးနေရရေလို့ စစ်ရေးသတင်းရင်းမြစ်တိဘက်က သိရပါရေ။ ဓညဝတီ ရေတပ်ဌာနချုပ်နားမှာ စစ်ကောင်စီနှင့် အာရက္ခတပ်တော် AA တို့ရေ ပြီးခဲ့ရေ ဖေဖော်ဝါရီလ 20 ရက်နေ့ကနေ စပြီးကေ နှစ်ဖက် တိုက်ပွဲပြင်းထန်နေမနာ မတ်လ 9 ရက်နေ့အထိ တိုက်ပွဲ ဆက်ပြီးကေ ပြင်းထန်နေပါရေ ။ ရခိုင်မှာ နေအိမ်တိ 60 ထက်မနည်းကို AA ချိတ်ပိတ်ထားပါရေ။ အာရက္ခတပ်တော် AA သိမ်းပိုက်ထိန်းချုပ်ထားရေ မောင်တော၊ ဘူးသီးတောင်၊ မြောက်ဦး၊ မင်းပြား၊ သံတွဲ၊ ဂွနှင့် ပလက်ဝမြို့နယ်တို့မှာ စစ်ကောင်စီနှင့် အခြားအကြမ်းဖက်အဖွဲ့တိနှင့် ဆက်စပ်ရေဆိုပနာ နေအိမ်အဆောက်အအုံတိကို အာရက္ခပြည်သူ့အစိုးရက ချိတ်ပိတ်ထိန်းချုပ်ထားလိုက်စွာပါ။ ယင်းမြို့နယ်တိမှာ စစ်ကောင်စီအပါအဝင် မွတ်စလင်လက်နက်ကိုင်အဖွဲ့တိ အိမ်တိ၊ သူတို့နှင့် ဆက်စပ်သူ စီးပွားရေးလုပ်ငန်းရှင်တိ နေအိမ်အဆောက်အအုံ 60 ထက်မနည်းကို ချိတ်ပိတ်ထားစွာ ဖြစ်ရေလို့ သိရပါရေ။ ချိတ်ပိတ်ထားရေစာမှာ အေအိမ် သို့မဟုတ် အေအဆောက်အအုံစွာ အာရက္ခပြည်သူ့တော်လှန်ရေးအစိုးရကို ဆန့်ကျင်ရေ အကြမ်းဖက်အဖွဲ့အစည်း လူပုဂ္ဂိုလ်တိနှင့် ပတ်သက်ဆက်စပ်နီစွာကြောင့် အစိုးရပိုင်အဖြစ် သိမ်းဆည်းလိုက်ရေလို့ ဆိုထားပါရေ။ ယင်းပိုင် ချိတ်ပိတ်ရေနေ့ကစလို့ ကျူးကျော်စွာ၊ ရောင်းဝယ်စွာ၊ နေထိုင်စွာတိ မပြုလုပ်ဖို့ကိုလည်း သတိပေးထားပြီးကေ လိုက်နာမှု မရှိကေ အရေးယူလောက်ဖို့လို့ ချိတ်ပိတ်စာမှာ ပါရှိပါရေ။ ခေတ်အဆက်ဆက် ဒေသခံတိဘက်က လာဘ်စားစွာ၊ မတရားသိမ်းယူစွာက ရရေ အကျိုးအမြတ်တိနှင့် ဆောက်လုပ်ထားရေ အိမ်တိကို လက်ရှိအစိုးရတစ်ရပ်အနေနှင့် ချိတ်ပိတ်စွာရေ သဘာဝကျရေ လုပ်ရပ်ဖြစ်ရေလို့ ပြောဆိုမှုတိ ရှိနေကေပါရေ ။ အထောက်အပံ့ရရှိမှု နည်းပါးရေ ရသေ့တောင်က စစ်ဘေးရှောင် ၁၀,၀၀၀ လောက် စားဝတ်နေရေး အခက်ကြုံနေကြရပါရေ။ ကုန်ဈေးနှုန်း အဆမတန် မြင့်မားစွာ၊ အထောက်အပံ့ရရှိမှု နည်းပါးစွာနှင့် နေရပ်ပြန်နိုင်ဖို့ ကြင်ကာလာမှုနှင့်တတူ အလုပ်အကိုင် ရှားပါးမှုတိကြောင့် စစ်ဘေးရှောင်တိမှာ စားဝတ်နေရေး အခက်ကြုံနေကြရစွာပါ။ ရသေ့တောင်မြို့နယ်မှာ ကြက်သွန်နီ တစ်ပိဿာကို ဖဲသာ ၁၅,၀၀၀၊ ကြက်သွန်ဖြူ တစ်ပိဿာကို ဖဲသာ ၂၅,၀၀၀၊ စားသုံးဆီ 1 လီတာကို ဖဲသာ 10,000၊ ဓာတ်ဆီ 1 လီတာကို 9,000 အထိ ဈေးမြင့်တက်နီစွာပါ။ ယပျိကေ ဒေသတွင်း အရပ်ဘက်အဖွဲ့အစည်းတချို့က အကူအညီအထောက်အပံ့ရကေလေ့ 6 လမှာ တစ်ကြိမ်နှုန်းနှင့် ရစွာဖြစ်လို့ အခက်အခဲမျိုးစုံနှင့် ရင်ဆိုင်နေကြရရေလို့ ဆိုပါရေ။ ယင်းချောင်တိအပြင် လက်ရှိ စစ်ဘေးရှောင်တိမှာ ရေရှားပါးရေ ပြဿနာကိုပါ ကြုံနေကြရပါရေ။ စစ်ဘေးရှောင်တိ နေရေ လောက်ဆောင်၊ တောင်ကုတ် ကျေးရွာတိမှာ ရေခမ်းခြောက်မှုနှင့် ကြုံနေကြရပြီးကေ စစ်ဘေးရှောင်အများကြီး နေရေ ကျေးရွာတိမှာ ရေမလုံလောက်မှုနှင့် ကြုံနေကြရရေလို့ ဆိုပါရေ။ ရသေ့တောင်မြို့နယ်မှာ စစ်ဘေးရှောင် လူဦးရေ 9,000 ကျော် ရှိပြီးကေ သူတို့တိရေ ရသေ့တောင်၊ စစ်တွေ၊ ဘူးသီးတောင်၊ မောင်တော၊ သံတွဲမြို့နယ်တို့က ဖြစ်ရေလို့ ကူညီပေးနေသူတိဘက်က သိရပါရေ ။ ကျောက်တော်မြို့နယ်မှာ အသည်းရောင်အသဝါ A ရောဂါ ဖြစ်ပွားသူ 13 ယောက်ထိ ရှိလာနေပါရေ။ ပြီးခဲ့ရေ ဖေဖော်ဝါရီလ တတိယပတ်ကစလို့ ကျောက်တော်မြို့နယ်မှာ အသည်းရောင်အသဝါ A ရောဂါ ဖြစ်ပွားသူ 13 ယောက်ထိ ရှိလာရေလို့ ကျန်းမာရေးအသိုင်းအဝိုင်းတိဘက်က သိရပါရေ။ ယင်းအတွက်နဲ့ ကြိုတင်ကာကွယ်ခဲ့ဖို့ သတိထားခဲ့ဖို့ လိုအပ်ရေလို့ ကျန်းမာရေးအသိုင်းအဝိုင်းက ပြောပါရေ။ အရင်ကဆိုကေ ဘီပိုးသမားတိမှာသာ ဖြစ်တတ်ပြီးကေ လက်ရှိမှာတော့ခါ ဘီပိုးမရှိရေ လူတိမှာလည်း A ရောဂါ ဖြစ်လာနီစွာ ဖြစ်ရေလို့ ဆိုပါရေ။ အသည်းရောင်အသဝါ A ဖြစ်ကေ ဖျားနာစွာ၊ မောပန်းစွာ၊ အစားအသောက်ပျက်စွာ၊ ဗိုက်အန်စွာ၊ မျက်လုံးဝါစွာ၊ ဝမ်းအမ်းစွာ၊ ဆီးအာရုံရောင်စွာ၊ အဆစ်အမြီုပ်တိနာစွာ စရေ ရောဂါလက္ခဏာတိ ဖြစ်တတ်ပြီးကေ ရောဂါပြင်းထန်ကေ ဗြုန်းခနဲ အသည်းပျက်စီးပနာ အသက်သေဆုံးရေအထိ ဖြစ်လာနိုင်ရေလို့ သိရပါရေ။ ယင်းရောဂါရေ မသန့်ရှင်းရေ အစားအသောက်ကို စားသောက်စွာကနေတဆင့် ကူးစက်ပြီးကေ အရှည်တိမှာ ပိုလို့ အဖြစ်များရေလို့ သိရပါရေ။ ယင်းရောဂါ မဖြစ်အောင် ကိုယ်ခံအား ပြည့်ဝအောင် စားသောက်နေထိုင်စွာ၊ သန့်ရှင်းမှုတိ မရှိရေ အစားအသောက်တိကို ရှောင်စွာ၊ လက်ကို မကြာမကြာ ဆေးစွာ၊ ယားနာစွာတိကို ရှောင်စွာ၊ ရေကို ကျိုချက်ပနာ သောက်သုံးစွာတိကို လုပ်ဆောင်သင့်ရေလို့ ကျန်းမာရေးဝန်ကြီးဌာနက အကြံပြုထားပါရေ ။ စစ်ကောင်စီ ထိန်းချုပ်ထားသော ရခိုင်မြို့နယ် သုံးခုမှာ တက္ကသိုလ်ဝင်တန်း စာမေးပွဲ ဖြေဆိုဖို့ ကျောင်းသားကျောင်းသူ 2,000 ကျော် ရှိပါရေ။ စစ်ကောင်စီ ထိန်းချုပ်ထားရေ ရခိုင်ပြည်အတွင်းက စစ်တွေ၊ ကျောက်ဖြူ၊ မာန်အောင်မြို့နယ်တို့မှာ အခုနှစ် 2024-2025 ပညာသင်နှစ်အတွက် တက္ကသိုလ်ဝင်စာမေးပွဲ ဖြေဆိုဖို့ ကျောင်းသားကျောင်းသူ 2,097 ယောက် ရှိရေလို့ ပြည်နယ်ပညာရေးမှူးရုံးက သိရပါရေ။ စစ်တွေမြို့နယ်မှာ 699 ယောက်၊ ကျောက်ဖြူမြို့နယ်မှာ 834 ယောက်နှင့် မာန်အောင်မြို့နယ်မှာ 563 ယောက်တို့ ဖြစ်ပါရေ။ ယင်းမြို့နယ် သုံးခုမှာ စာစစ်ဌာန ရှစ်ခု ဖွင့်လှစ်ထားပြီးကေ စစ်တွေမှာ လေးခု၊ ကျောက်ဖြူမှာ နှစ်ခုနှင့် မာန်အောင်မှာ နှစ်ခုတို့မှာ ဖြေဆိုလာခဲ့ဖို့ ဖြစ်ပါရေ။ ရခိုင်မှာ မြို့နယ် 17 ခုဟိန်းရေ အထဲက 14 ခုကို အာရက္ခတပ်တော် AA က သိမ်းပိုက်ထိန်းချုပ်ထားပြီးကေ လဟိန်း စစ်ကောင်စီ ထိန်းချုပ်ထားရေ မြို့နယ် သုံးခုထဲက စစ်တွေနဲ့ ကျောက်ဖြူမြို့နယ်ရို့မှာ စစ်ကောင်စီနဲ့ AA ရို့ တိုက်ပွဲတိ ဖိုက်ပေါ်နီပါရေ။ ရခိုင်ပြည်မှာ 2023-2024 ခုနှစ် ပညာသင်နှစ်က တက္ကသိုလ်ဝင်စာမေးပွဲ ဝင်ရောက်ဖြေဆိုသူ 8534 ယောက် ဟိန်းခရေလို့ ပြည်နယ်ပညာရေးမှူး စာရင်းတိအရ သိရပါရေ။ ရခိုင်ပြည်ရေ ပညာရေး၊ စီးပွားရေး အဖက်ဖက်က ဖွံ့ဖြိုးမှု နည်းပါးခပြီးကေ စစ်ရေးပဋိပက္ခအကြောင့် ဒေသမတည်ငြိမ်မှုတိကြောင့် ပညာရေးစနစ်မှာ အားနည်းနီတွင်း ဖြစ်ပါရေ။ ဘြိက္ခရေ တပတ်အတွင်း ရခိုင်ဒေသက ထူးခြားရေ သတင်းတိကို ရွေးချယ်တင်ဆက်ပေးခစွာ ဖြစ်ပါရေ။ အေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနီစွာ ဖြစ်လို့ စောင့်ပနား နားထောင်ပေးကေဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။